ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ମୁଇଁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି ଡେଲି ବ୍ଲଗ୍ସକେ। ତ ଏଇଟା ଦେଖୁନ୍, ଆମେ ଉପରେ ଅଛୁଁ। ଦେଖୁନ୍, ଆଉ ଏଇଟା ଦେଖ ମୋର୍ ବୁହେନ୍। ହ୍ୟାଲୋ ଫ୍ରେଣ୍ଡସ୍। କେବେ ଆସ୍ଲୁ କହିଦେ? 3 ଦିନ ପରେ। 3 ଦିନ ପରେ। 3 ଦିନ ପରେ ପରେ। 3 ଦିନ ହେଲାନ ଆସିଛେ। ଏଇଟା ମୋର୍ ମାମୁର୍ ଝି, ମୋର୍ ସାନ ମାମାର୍ ଝି ଏଲିନା। ନା ରେ ଏଲିନା। କେତେ ପଢ଼୍ସୁ କହିଦେ ବୁଆ? କେତେ ପଢ଼୍ସୁ? ମୁଇଁ 2 ପଢ଼୍ସି। ମୁଇଁ 3 ପଢ଼୍ସି। ଏ ମା ଗୋ, ଅଙ୍କିତ 3 ପଢ଼୍ସି ପରି। ମୁଇଁ 4 ପଢ଼୍ସି ବେ। 4 ପଢ଼୍ସୁ? ହଁ। ଏ ମା। ଆର୍ ଇ 3 ପଢ଼୍ସି, ଆର୍ ଅନ୍ ଦାଦା 3, ଆର୍ ଇ 4। ମାମା। ମୁଇଁ, ମାମା, ମୁଇଁ 4 ପଢ଼୍ସି, ଆର୍ ଇ କେତେ ପଢ଼ଲା? ଇ କେତେ ପଢ଼ବା? କିଏ? ଇ। ଇ ବୋଲସନ୍, ମାସି ବୋଲବୁ? ନା, ସେ ତାର ମାସି ନାଇଁ ବୋଲେ। ଆଉ ତ ଅଂଶୁ ଦାଦା କେତେ ପଢ଼ସନ୍ କହିଦେ? 4, 4, 4। ହେଁ? 4, 4, 4। ତ ଅଂଶୁ ଦାଦା କେତେ? 4। 4 ପଢ଼ଲେନ? ହଁ। ଆଉ ତୁଇ? 5। 5 ପଢ଼ଲୁନ? ହଁ। ଦେଖୁଛୁ। ବେ ତୁଇ ସାନ ହୋ, 5 ପଢ଼ଲୁନ? ହଁ। ନାଇଁ ଜାନବା। ମାମା, ମୁଇଁ ଉଡ଼େଇ ତୋରି ଏଟା ଦେ, ଉଡ଼ାମି। ହଁ, ଉଡ଼ାବୁ। ମୋର୍ ବୁହେନ୍ ଇହାଦେ ରିଲ୍ସ ବନାବା, ରିଲ୍ସର ଲାଗି ଇଟା ରେଡି ହଉଛେ। ନା ବୁହେନ୍? ସକାଲୁ ମେକଅପ୍ ହେଲାନ ରିଲ୍ସ ବନାବାର୍ ଲାଗି, ବାକି ମେକଅପ୍ଟା ଉତରି ଗଲାନ, ଫିର୍ ଟିକେ ଇହାଦେ ମେକଅପ୍ ହେଇଦେବା। ଆଉ ଦୁଇଟା ମାର୍ ହଉଛନ୍ ସେ ହେଥିର୍ ଲାଗି। ଦେଇନି ଲୋ। ଦେଇନି। ଦୁହିଟା ଦୁଷ୍ଟ ମାନେ ଦେଲୁ। ହଁ। ତ ଆମର୍ ସିଆଡ଼େ ରୋଡ ଅଛି ଦେଖୁନ୍। ଏଟା ମାକଡ଼ ମାନେ ପରେ ଭାଙ୍ଗି ଦେଇଛନ୍। ଗାମଲା ମାନେ ଏଇଟା ଏନ୍ତା ଉପରେ ରଖିଥିଲୁ ଯେ ଏଇଟା ମାକଡ଼ ମାନେ ଆସିଲେ ଆଉ ଭାଙ୍ଗି ଦେଇଛନ୍ ଦେଖୁନ୍। ମାକଡ଼ ମାନଙ୍କର ଲାଗି କିଛି ଗୁଟେ ରଖି ନାଇଁ ହେବା। ଏଇଟା ଦେଖ, ଏଇଟା ଆମେ ଖେଲୁଥିଲୁ, ଏଇ ଏଇଟା ମଜା ଲାଗୁଛି ଖେଲବାର୍ ଲାଗି। ମଜା ଲାଗୁଛି? ହଁ। ତାହେଲେ ଖେଲ୍ ସେ। କହିଦେ, କାଣା କାଣା ଜାନଲୁ ନ କହିଦେ। କେନ୍ ସ୍କୁଲ ନ ପଢ଼ସୁ ତୁଇ? ଶ୍ରୀ ଅରବିନ୍ଦ। ତମର ଗାଁ ନା କହିଦେ ଗା। ବ୍ରଜରାଜ ନଗର। ବ୍ରଜରାଜ ନଗର। ଠିକ୍ ଅଛି, ଦୁହେଁ ଖେଲୁଛନ୍ ଦେଖୁନ୍। ହେନ୍ତା ଏ ବାବୁ, ହେନ୍ତା ଢେଲ୍ ପକା ପୁକି ନାଇଁ କର। ନାଇଁ ଦୌଡ଼, ଗାଲି ଦେବେ। ପଡ଼ିଯିବୁ ଅଙ୍କିତ। ମା, ଏଇ ଦୁଷ୍ଟକେ ହେଥିର ଲାଗି ମୁଇଁ ଉପରକେ ନାଇଁ ଆନେ। କେନ୍ତା ହଉଛି? ଚଲ୍, ଚଲ୍, ଚଲ୍। ହିଆଡ଼କେ ନାଇଁ ଫିକ୍, ସିଆଡ଼େ ଗାଲି ଦେବେ। ଗାଲି ଦେବେ, ହଁ। ନାଇଁ ଫିକ୍, ଆଉ ନାଇଁ ଫିକ୍। ଦୁଇଟା ଖେଲୁଛନ୍। ଅଙ୍କିତ ସାଙ୍ଗ ପାଇଲେ ବହୁତ ଖେଲସି। ଏକଲା ହେଇଯାଉଥିସି ନି ଘରେ, ବେଲେ କିଏ ଗୁଟେ ଆସିଗଲେ, ତାର୍ ସାଙ୍ଗଟେ ପାଇଗଲେ ଖେଲୁଥିସି ନ, ଖାନା ପିନା ବି ଭୁଲି ଯାଏସି। ସେଟା ଆମର୍ ଗେଟ୍ ଦେଖୁନ୍, ଗେଟ୍ ଦିଆ ହେଇଛେ। ଇ ମାକଡ଼ ମାନଙ୍କର ଲାଗି କିଛି ବି ରଖି ଏଟା ଆମର୍ ଷ୍ଟୁଡିଓ। ଏଟା ସାଉଣ୍ଡ ବକ୍ସ ରଖା ହେଇଛେ କ୍ୱାର୍ଟର ନ। ଚାଲ ଏ ରିଲ୍ସ ବନାବ, ଚାଲ। ଏ ଅଙ୍କିତ, କେଁ ଗୀତ ନାଚବୁ? କେଁ ଗୀତ? ହଁ। କେଁ ଗୀତ? ଲଗେଇ ଝଟକା? କେଁ ଗୀତ ସେଟା? ଲଗେଇ ନେସନ୍? ଯେ ସେ ଲଗେଇ ଝଟକା କେଁ ଗୀତ ସେଟା? ମୁଇଁ କେନ୍ତା ଜାନମି ଲଗେଇ ଝଟକା ବେଲେ? ଭଲସେ ଗାଇବୁ ବେଲେ। ଲଗେଇ ଝଟକା ବୋଲା ପୁରା ଏଇଟା କଂସ ମହାରାଜ ବନିଛେ। ଏ ଅଙ୍କିତ, କଂସ ମହାରାଜ କେନ୍ତା ଚାଲସି? ଧନୁ ଯାତ୍ରା ଦେଖି ଗଲେ ସେନ କେନ୍ତାଟା ପିନ୍ଧିଥିବୁ କହ ତ? ସେନାପତିର ସାର୍ଟ ପିନ୍ଧମି। ହଁ। ଆର୍ ପ୍ୟାଣ୍ଟ ପିନ୍ଧମି। ହଁ। ଜିନ୍ସ ପ୍ୟାଣ୍ଟ। ହଁ। ଆର୍ ଥଣ୍ଡା ରହମି। ହଁ। ଆର୍ ବାହାରମି ସିନ୍ଧିତେ। ହଁ। ଆର୍ ମହାରାଜ ମାରିଦେମି। ଇଏ ବା ସେନାପତି ବନବୁ, ମହାରାଜକେ ମାରିନେବୁ। ହଁ। ଆଉ କେନ୍? ମୁଁ ତ ଦେଖି ପତନ, ତୋର ମରି। ଆଉ କେନ୍ ସେନାପତି ଜିନ୍ସ ପିନ୍ଧସି ଏଇଟା? ଇଟା? ହେନ୍ତା ଜିନ୍ସ ମୁଇଁ ପିନ୍ଧମି। ସେନାପତି କଂସ ମହାରାଜ ବନବାର ବହୁତ ସଉକ। ବହୁତ ସଉକ କରସି ବାବୁ। ଆଉ ଉତ୍ପାତ। ଲଗେଇ ଝଟକା ସେଟା କେଁ ଗୀତ୍? ସେ ଗୀତ୍, ସେ ମୁହଁ ମଲକା ଝଟକା। ହଁ, ଲଗେଇ ଝଟକା ବୋଲୁ ବୋଲେ କେନ୍ତା ଜାନମୁ? ଗୀତ୍ ଗାଇ ନାଇଁ ଜାନବା, ନାଚମି ବୋଲି। ଜାନୁଆରୀ। ଫେବୃଆରୀ, ମାର୍ଚ୍ଚ, ଏପ୍ରିଲ, ମେ, ଜୁନ, ଜୁଲାଇ, ଅଗଷ୍ଟ, ସେପ୍ଟେମ୍ବର, ଅକ୍ଟୋବର, ନଭେମ୍ବର, ଡିସେମ୍ବର। ହଁ, ନେ ଫି ହେନ୍ତା। ସଣ୍ଡେ, ମଣ୍ଡେ କହ। Sunday, Monday, Tuesday, Wednesday, Friday. Monday, Tuesday, Wednesday. Friday, Saturday. ୱେଡନେସଡେ ଟିକେ କହି ନାଇଁ ଜାନି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ମୋର୍ ଦିଦିର ବହେନ୍ ଏ, ମୁଇଁ ବ୍ରଜରାଜ ନଗର ନୁ ଆଇଛେଁ। କେତେ ପଢ଼ସୁ? ମୁଇଁ 2, ବେଲେ 2 ପଢ଼ସି। ଆଉ ଇଟା ଅଙ୍କିତ କେ କାଁ କରୁଛେ? ବାଥରୁମ୍ ଯାଇଛେ। ହଁ। ଇଟା ଆମେ ଅଙ୍କିତ ଆମେ ଖେଲୁଥିଲୁ। ଇହାଦେ ରିଲ୍ସ ବନାବ ନା? ହଁ, ଏଛେନ୍ ରିଲ୍ସ ବନାମୁ ଆମେ। ଆଉ ଏଛେନ୍ ମୁଇଁ ରେଡି ହେଇଛେଁ, ମୁଇଁ ମେକଅପ୍ଟା ଉତରି ଗଲା ନା, ଫିର୍ ମୁଇଁ ରେଡି ହେବି। ଆଉ ଟିକେ ମେକଅପ୍ ହେଇଦେବୁ। ହଁ। ମୋର୍ ବହେନ୍ କେତେ କଥା ଶିଖିଗଲାନ ନା ବହେନ୍? ହଁ। ସୁନ୍ଦରୀ, ଦାଁତ ପାଲି ନାଇନ? ହଁ। କାହିଁ ଗଲା? ପଲେଇଗଲା। କେନ୍ କେ? ମୂଷା ନିକି। ମୂଷା ନିକି? ହଁ, ଇଟା ଅଙ୍କିତ, ଅଙ୍କିତ। ଇଟା ଅଙ୍କିତ, ଟିକେ ଦେଖିତେ ତ। ଇଟା ମୁଇଁ ତାକେ ପୁଅ ବଲସି, ମତେ ମାଉସୀ କହେସି। ହଁ, ମା, ଇଟା ଲଗେଇ ନି ହତ। ବାଥରୁମ୍ ଯାଇଥିଲା, ପା ଟିକେ ଲଗେଇ ଦେମା। ମତେ ଦୁଇଟା ଫୁଟା ଦେବ, ହେଲା? ଦିଅ, ଦିଅ, ଦୁଇଟା ଫୁଟା। ଦିଅ। ମା, ଦିଅ, ଦୁଇଟା ଫୁଟା। ଦୁଇଟା ଫୁଟା ଦିଅ। ଇ ମାନେ ନନି ମାନେ ଦିଶୁଛନ୍, ଦିଅ। ମୋର୍ ପାଠୁଆ ମାନେ ପାଠ ପଢୁଛନ୍। ମା, ମୁଇଁ ନାଚ୍ମି ବୋ। ମୁଇଁ ନାଚ୍ମି। ନାଚ୍ବୁ? ହଁ, ନାଚ୍ବୁ। ପହେଲା ଏଇଟା କର୍। କଲର୍ କରି ସାର୍। ଦେ, ଏଲିନା କେନ୍ତା କଲର୍ କରିଦେଲାନ। ନା, ଏଲିନା। ଇ ମାଗୋ, ମୋର୍ ବହେନିର୍ ଦାଁତ ଦେଖ ରେ। ତ ଫ୍ରେଣ୍ଡସ୍, ଇହାଦେ ମୁଇଁ ଇଟା ପାସ୍ତା ବନାମି ଦେଖୁନ୍। ତ ପାସ୍ତାକେ ଇଟା ଗୁଟେ ବକେଟ୍ ଫାଡ଼ି କରି ଇଟା ସିଝେଇ ଦଉଛେଁ। ଆଉ ଇଆଡ଼େ ଇଟା ସିମଲା ମିର୍ଚା ଆଉ ଗାଜର କାଟିକରି ପ୍ଲେଟ୍ ନ ରଖିଦେଇଛେଁ। ପାସ୍ତା ଭଲସେ ସିଝଲା ପରେ ଇଟା ଦେଖୁନ୍, ପ୍ଲେଟ୍ ନ କାଢ଼ିକରି ରଖିଦଉଛେଁ। ଆଉ ଆଜି ମୁଇଁ ପାସ୍ତାର ଫୁଲ୍ ରେସିପି ଆପଣମାନକୁ ଦେଖାମି। ତ ପାସ୍ତା ପ୍ଲେଟ୍ ନ କାଢ଼ିକରି ରଖିଦେଲି। ତାରପରେ ଇଟା କଢ଼େଇ ନ ତେଲ୍ ଦେଇକରି ପିଆଜ୍, ଗାଜର, ସିମଲା ମିର୍ଚାକେ ଟିକେ ଭାଜି ଦଉଛେଁ ଦେଖୁନ୍। ଆଉ ଟିକେ ସିଝଲା ପରେ ହେଥି ମୁଇଁ ଟମାଟର ବି ଦେଇଛେଁ। ତାରପରେ ଇଟା ପାସ୍ତା ମସଲା ଦେମି ଆଉ ଭଲସେ ଭାଜିଦେମି। ଇଆଡ଼େ ହଜବେଣ୍ଡ ଗୁପଚୁପ୍ ଆନିଥିଲେ, ପକଡ଼ି ଆଉ ଗୁପଚୁପ୍ ଆନିଥିଲେ ବେଲେ ହେଟା ମୁଇଁ ଅଙ୍କିତ୍କେ ଖୁଆବାର୍ ଲାଗି ବାହାର କରୁଥିଲି। ତାରପରେ ଇଟା ଦେଖୁନ୍, ଟିକେ ସିଝଲାନ, ତ ଏଥି ମୁଇଁ ଇହାଦେ ପାସ୍ତା ମସଲା ଦେମି। ଆଉ ପାସ୍ତା ମସଲା ଦେଇ ସାରଲା ପରେ ଦେଖୁନ୍, ଏଟା ମୁଇଁ ପାନି ଟିକେ ଦେଇକରି ଟିକେ ଡକେଇ ଦଉଛେଁ। ତାରପରେ ଏଟା ମୁଇଁ ପାସ୍ତାକେ ଏଥି ଦେଇଦେମି। ଆଉ ତାରପରେ ଟିକେ ଭାଜିକରି ତାରପରେ ସେଥି ମୁଇଁ ଢକ୍କନ୍ଟେ ଦେଇନେମି। ତ ଟିକେ ମସଲା ଭେଦବା ପାସ୍ତାଥି। ତ ଫାଇନାଲି ଦେଖୁନ୍, ପାସ୍ତା ରେଡ଼ି ହେଇଗଲାନ। ତ ଏଟା ଦେଖୁନ୍, ପାସ୍ତା ରେଡ଼ି ହେଇଗଲାନ। ଏଟା ଇହାଦେ ମୁଇଁ ହଜବେଣ୍ଡକୁ ଦେମି ଖାଇବାର୍କେ। ତ ହଜବେଣ୍ଡ ଖାଏସନ୍ ଆଉ ଭଲ୍ ଲାଗୁଛେ ବୋଲସନ୍। ତାରପରେ ମୁଇଁ ଆଉ ଅଙ୍କିତ ଖାଏମୁ ପ୍ଲେଟ୍ ଗୁଟେରେ ନେଇକରି। ଆଉ ଅଙ୍କିତ ଜହ ପାସ୍ତା ନାଇଁ ଖାଏଲା, ପସନ୍ଦ ନାଇଁ କରେ। ସେ ମ୍ୟାଗି ଜହ ଖାଏସି, ପାସ୍ତା ହେତ୍କି ପସନ୍ଦ ନାଇଁ କରେ। ଏଟା ଦେଖୁନ୍, ହଜବେଣ୍ଡ ଖାଉଛନ୍, ଭଲ୍ ଲାଗୁଛେ ବୋଲଛନ୍। ତାରପରେ ଇହାଦେ ମୁଇଁ ଆଉ ଅଙ୍କିତ ଏଟା ବସିକରି ଖାଉଛୁଁ। ଅଙ୍କିତ୍କେ ଖୁଏଇ ଦଉଥିଲି, ବାକି ସେ ପାସ୍ତା ହେତ୍କି ପସନ୍ଦ ନାଇଁ କରେ ବେଲେ ନାଇଁ ଖାଉତେ, ସେ ଗୁପଚୁପ୍ ଖାଏମି କହେଲା ବେଲେ ହେତେ ଗୁପଚୁପ୍ ଖୁଏଇଦେମି। ତାରପରେ ଏଟା ମୋର୍ ବହେନ୍ ଦେଖୁନ୍, ବସିକରି ପାସ୍ତା ଖାଉଛେ। ମୋର୍ ବହେନ୍ ପାସ୍ତା ଖାଉଛେ ନା ବହେନ୍? ତ ଆଜିର ଭିଡ଼ିଓ କେନ୍ତା ଲାଗଲା ଫ୍ରେଣ୍ଡସ୍, ମତେ କମେଣ୍ଟ କରିକରି ଜଣାବେ। ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ। ଖାଇବୁ ତୁଇ ପାସ୍ତା?